ရင်းဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် အောက်တိုဘာလ 19 ရက်နေ့ တနင်္ဂနွေနေ့ မိုးတပါ 8 နာရီအချိန်မှာ နရင်းဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွဲမရေနောခင်က တာဝန်ယူ တင်ဆက်ပီးလဝ် ဖြစ်ပါရေ။ ဒေနေ့မှာ နားစွင့်ခဲ့ရဖို့ သတင်းတိကတော့ခ နယ်ရိပ်ကယ် တောင်လီရောင် ကာကွယ်ရေး ဗျူဟာစခန်းက စစ်သားတိ AA ဘက်မှ စတိုက် အလံဖြူထောင် လက်နက်ချခခဲ့ရေ ဆိုရေ သတင်းနန့် ရန်ကုန်မှာ ရခိုင်တိုင်းရင်းသားရေးရာဝန်ကြီး နေရာအတွက် ကိုယ်စားလှယ်လောင်း ခုနစ် ယောက် ဝင်ရောက်ယှဉ်ပြိုင်လဖို့ ဆိုရေ သတင်းအပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ခဲ့ရဖို့ ဖြစ်ပါရေ။ သတင်းတိပြီးမှာတော့ခ ပရိသတ်တိ တောင်းဆိုထားရေ တေခေါင်တိ အထည်က တစ်ပုဒ်ကို ထုတ်လွှင့်ပီးလဝ် ဖြစ်ပါရေ။ မကွေးတိုင်း ပဒဲမြို့နယ် ရခိုင်ရိုးမထာက နယ်ရိပ်ကယ် တောင်ထာက လီရောင် ကာကွယ်ရေး ဗျူဟာစခန်း အခြေအနေစော တဲပြရေ အနေအထားကို ရောက်လဟပြေ ဖြစ်ပနာ် နောက်ထပ်လေ့ တပ်သားတိ ထွက်ပြေးနီကေပြီး ယွန်းအထက်က တပ်သား 10 ယောက်လောက်စော အလံဖြူထောင်ပနာ အာရက္ခတပ်တော် AA ဘက်မှ လက်နက်ချလာခခဲ့ရေလို့ သတင်းရရှိပါရေ။ လက်နက်ချ အလင်းဝင်လာခခဲ့ရေ လူတိစော အောက်တိုဘာလ 17 ရက်နေ့က အာရက္ခတပ်တော်က သတင်းထုတ်ပြန်ပြီးရေနောက် အလံဖြူထောင် လက်နက်ချ အလင်းဝင်လာခခဲ့ရေ လူတိ ဖြစ်တေလို့ စစ်ရေးသတင်းမ တစ်ယောက်က ပြောပါရေ။ နယ်ရိပ်ကယ် တောင်ထာက လီရောင် ကာကွယ်ရေး တပ်တစ်ခုလုံးစော တဲပြလဟပြေ ဖြစ်ပနာ် တပ်သားတိစော စခန်းထက်ကနေ တောထက်ကို ထွက်ပြေးနီကေပြီး အာရက္ခတပ်တော်က ထွက်ပြေးနီရေ လူတိကို လိုက်လံ ရှင်းလင်းနီရရေလို့ သူက ပြောဆိုပါရေ။ အောက်တိုဘာလ 17 ရက်နေ့က AA က ထုတ်ပြန်ချက်ထက်မှာလေ့ နယ်ရိပ်ကယ် လီရောင် ကာကွယ်ရေး တပ်က ကစင်ကလျား ထွက်ပြေးနီကေပြီး တပ်ဖွဲ့ဝင်တချို့စော အာရက္ခတပ်တော်ဘက်မှ အလံဖြူထောင် လက်နက်ချပနာ် အလင်းဝင်လို့ရှိခဲ့ရေပိုင် တချို့ကို တိုက်ပွဲအတွင်းမှာ လာရောက်ဖမ်းဆီးရမိစောတိလေ့ ရှိနီရေလို့ ဖော်ပြထားခပါရေ။ နောက်သတင်းပုဒ်ကတော့ခ ရန်ကုန်တိုင်းမှာ ရခိုင်တိုင်းရင်းသားရေးရာဝန်ကြီး နေရာအတွက် ကိုယ်စားလှယ်လောင်း ခုနစ် ယောက် ဝင်ရောက်ယှဉ်ပြိုင်လဖို့လို့ သိရပါရေ။ ယှဉ်ပြိုင်ခဲ့ဖို့ ကိုယ်စားလှယ်လောင်းတိစော နိုင်ငံရေးပါတီက ငါး ယောက်နန့် တသီးပုဂ္ဂလ နှစ် ယောက် ဖြစ်ခဲ့ပါရေ။ နိုင်ငံရေးပါတီက ငါး ယောက်ကတော့ခ အကြမ်းဖက်စစ်တပ် ကျောထောက်နောက်ခံရှိရေ ပြည်ထောင်စု ကြံ့ခိုင်ရေးနန့် ဖွံ့ဖြိုးရေးပါတီ USDP က ဦးနေမင်းထွန်း၊ 88 မျိုးဆက် ကျောင်းသားဟောင်း ဦးကိုကိုကြီး ဦးဆောင်ရေ ပြည်သူ့ပါတီ PP က ဦးသာစိန်၊ ဒေါ်သာသာခိုင် ဦးဆောင်ရေ ပြည်သူ့ရှေ့ဆောင်ပါတီက ဒေါ်အေးမာလွင် ခေါ် ဒေါ်ခင်အေးမြင့်၊ ရှမ်းတိုင်းရင်းသားများ ဒီမိုကရက်တစ်ပါတီ SNDP ခေါ် ကျားဖြူပါတီက ကိုယ်စားလှယ် တစ် ယောက်နန့် ငြိမ်းချမ်းရေးနန့် ဖွံ့ဖြိုးရေးပါတီက ကိုယ်စားလှယ် တစ် ယောက် ဖြစ်ခဲ့ပါရေ။ တသီးပုဂ္ဂလ အဖြစ် ဝင်ရောက်ယှဉ်ပြိုင်လခဲ့ဖို့ လူတိကတော့ခ ဦးညီညီနန့် ရန်ကုန်က ရခိုင်လူမှုအဖွဲ့အစည်း တစ်ခု ဖြစ်တေ ရခိုင်အမျိုးသားကွန်ရက် ဥက္ကဋ္ဌ ဦးတင်ထူးအောင် ဖြစ်ခဲ့ပါရေ။ ပြည်နယ်နန့် တိုင်းဒေသကြီး တစ်ခုမှာ တိုင်းရင်းသား လူမျိုးတစ်မျိုးစော လူဦးရေ 54,000 ကျော် ရှိကေ တိုင်းရင်းသားရေးရာဝန်ကြီး တစ်ယောက် ရွေးကောက် တင်မြှောက်နိုင်ရေလို့ ရွေးကောက်ပွဲဥပဒေမှာ ပြဋ္ဌာန်းထားပါရေ။ စစ်ကော်မရှင် အလိုကျ ပြုလုပ်ဖို့ ရွေးကောက်ပွဲကို လာဖို့ ဒီဇင်ဘာလနန့် 2026 ခုနှစ် ဇန်နဝါရီလရို့မှာ အပိုင်း လေး ပိုင်းနန့် ကျင်းပလဖို့ ဖြစ်ပါရေ။ ယကလေ့ ရန်ကုန်ရောက် ရခိုင်လူမျိုး အများစုစော ရွေးကောက်ပွဲကို စိတ်မဝင်စားခဲ့ရေ အတွက်နန့် မဲစာရင်း လတ်ခဲ့ရေ လူတိတောင် နည်းနီရေလို့ ရန်ကုန်က ရခိုင်အမျိုးသား တစ်ယောက်က ပြောခပါရေ။ အရာ သတင်းပုဒ်ကတော့ခ ရခိုင်ပြည်အနောက်ဘက် နယ်စပ် မောင်တောမြို့မှာ ဟိန္ဒူအမျိုးသား တစ်ယောက် မိုင်းနင်းမိခရေ အတွက်နန့် ခရီးတစ်ဖက် ပိုင်းလဟရေလို့ သိရပါရေ။ မိုင်းနင်းမိလို့ ခရီးတစ်ဖက် ပိုင်းလဟရေ ဟိန္ဒူအမျိုးသားကတော့ခ မောင်တောမြို့ 4 မိုင်က အသက် 25 နှစ်အရွယ် ကိုဇော်လာ ဖြစ်ပါရေ။ သူစော ညက အောက်တိုဘာလ 18 ရက်နေ့ မိုးထ 9 နာရီခွဲလောက်က မောင်တောမြို့နားမှာ တောရှင်းရေအချိန်မှာ မြေမြှုပ်မိုင်း တစ်လုံးကို တက်နင်းမိလို့ ပေါက်ကွဲမှု ဖြစ်ပေါ်ခရေလို့ APN သတင်းမှာ ဖော်ပြထားပါရေ။ ယွန်းအတွက်နန့် သူမှာ ညာဖက် ခြေထောက် ပိုင်းလဟရေအပြင် ဘယ်ဖက် ခြေထောက်မှာလေ့ ဒဏ်ရာ ပြင်းထန် ရလဟရေ အတွက်နန့် အရေးပေါ် ဆေးကုသမှု ခံယူနီရရေလို့ သိရပါရေ။ ပြီးခရေ စက်တင်ဘာလ 24 ရက်နေ့ကခါလေ့ မောင်တောမြို့နယ် ကြိုက်ချောင်း မြို့ရွာက လူငယ်သုံးယောက်စော သူရို့ ကိုင်ထောင်ထားခရေ ပီးရင်းတောင်ကို လတ်ခဲ့ရေအချိန်မှာ မိုင်းနင်းမိခရေ အတွက်နန့် ယွန်းအထက်က လူငယ်တစ် ယောက်မှာ ညာဖက် ခြေထောက် ခမျာစည်း အထက်ပိုင်းကနေ ပိုင်းလဟရေလို့ သိရပါရေ။ ရခိုင်မှာ ပြီးခရေ ဇန်နဝါရီလကနေ စက်တင်ဘာလအထိ 9 လ အတွင်းမှာ မိုင်းနန့် စစ်ကျန်လက်နက်တိ ပေါက်ကွဲခစောကြောင့် အပြစ်မဲ့ အရပ်သား 17 ယောက် သေဆုံးခပြီး 92 ယောက် ဒဏ်ရာ ရလဟခဲ့ရေလို့ နရင်းဇရာ၏ မှတ်တမ်းတိအရ သိရပါရေ။ နောက် သတင်းပုဒ်ကတော့ခါ တောင်ကုတ်မြို့နယ်ကနေ ပြည်မကို ထွက်ခွာခဲ့ရေ ဒေသခံတချို့စော ရခိုင်ပြည် ခုရိုးထားမှာ အကြမ်းဖက်စစ်ကောင်စီက ထောင်ထားခရေ မိုင်းတိကို နင်းမိရေအတွက်နန့် သေဆုံးဒဏ်ရာရခဲ့စွာတိ ရှိနေရေလို့ သတင်းရရှိပါရေ။ နရိန်ဇရာက စုံစမ်းသိရှိချက်အရ မိုင်းနင်းမိလို့ ဒဏ်ရာရလဟခဲ့စွာစော တောင်ကုတ်မြို့နယ် ကုလားရောင်ရွာက လူငယ်တစ်ယောက်နန့်တတူ ငါးယောက်လောက် ရှိရေလို့ သိရပါရေ။ တောင်ကုတ်မြို့နယ်ကနေ ပြည်မကို ရိုးလမ်းကနေ ထွက်ခွာခဲ့ရေ ဒေသခံတချို့စော ပြေးခရေ ရက်ပိုင်းအတွင်းက အကြမ်းဖက်စစ်တပ်က ထောင်ထားရေ မြေမြှုပ်မိုင်းကို နင်းမိလို့ သေဆုံးဒဏ်ရာရခဲ့စွာတိ ရှိနေရေလို့ ရခိုင်ကနေတဆင့် တောလမ်းခရီးနန့် ရန်ကုန်ကို ရောက်လဟရေလူနန့် နီးစပ်ရေလူတစ်ယောက်က နရိန်ဇရာကို ပြောပါရေ။ သေခုရိုးမထားမှာ မိုင်းနင်းမိလို့ သေဆုံးလရေ အရပ်သားတိစော အသူလေစွာကိုတော့ခါ နရိန်ဇရာက ဆက်လို့ စုံစမ်းနေတော့ ဖြစ်ပါရေ။ တောင်ကုတ်ရိုးမ အရှေ့ဖက်ခြမ်းစော စစ်မြေပြင်ဧရိယာ ဖြစ်နေရေအပြင် အကြမ်းဖက်စစ်တပ် ထိန်းချုပ်နယ်မြေနန့် မလွဲကင်းရေအတွက်နန့် ဒေသခံတိအနေနန့် မလာလာသင့်လို့ စစ်ရေးသတင်းမတ်တစ်ယောက်က ပြောပါရေ။ ယွန်းအပြင် ရိုးလမ်းထားမှာ အာရက္ခတပ်တော် AA နန့် အကြမ်းဖက်စစ်တပ် တိုက်ပွဲတိ ရှိနေရေအတွက်နန့် လက်နက်ပိတ်ခဲ့စွာကို ကြောက်လို့ ထွက်ပြေးစွာကနေ စစ်ကောင်စီတပ်က ထောင်ထားခရေ မိုင်းကို နင်းမိရေလူတချို့ ရှိပနာ တချို့စော ဇာနေရာကို ရောက်လဟလေမှန်း မသိဘဲ ပျောက်ဆုံးနေရေလူတိလည်း ရှိရေလို့ မြေပြင်စစ်ရေးသတင်းမတ်တစ်ယောက်က ပြောပါရေ။ အခုလ အစောပိုင်းကခါလည်း ရခိုင်ပြည်ကနေတဆင့် ရန်ကုန်အပါအဝင် ပြည်မက မြို့တိကို ခိုးလမ်းကနေ ထွက်လာခဲ့ရေအချိန်မှာ တောင်ကုတ် ပန်းတောင်း ရိုးလမ်းထားမှာ ရခိုင်နန့် ချင်းလူမျိုး အနည်းဆုံး အယောက် 50 လောက်စော အကြမ်းဖက်စစ်တပ်ဘက်မှာ ဖမ်းဆီးခံခရသေးရေလို့ သိရပါရေ။ ဒီနေ့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ ဒီနေ့စော တနင်္ဂနွေနေ့ ဖြစ်တဲ့အတွက်နန့် နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေထွန်တီအထဲက တစ်ပုဒ်ကို ထုတ်လွှင့်ပေးလောက် ဖြစ်ပါရေ။ ဒီနေ့မှာ ဖွင့်ပြပေးလောက်ဖို့ တေထွန်ကတော့ခါ အဆိုတော် ဒိုရီ သီဆိုထားရေ ရက္ခိတမဟာ ဆိုရေ တေထွန် ဖြစ်ပါရေ။ ဒီတေထွန်ကိုတော့ခါ ပုဏ္ဏားကျွန်းမြို့နယ်က ကိုမောင်ဝေက တောင်းဆိုထားခစွာ ဖြစ်ပါရေ။ ယွန်းနန့် ဒီနေ့ခါ ရက္ခိတမဟာ ဆိုရေ တေထွန်ကို အကျွမ်းရိုး နရိန်ဇရာ ရေဒီယိုအစီအစဉ်ကနေ ဖွင့်ပြပေးလိုက်ပါရေ။ ကိုမင်းဝေ တောင်းဆိုထားရေ တေခေါင်ကို ဖွန်ပြပြီးခါစောပါ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမာပ ပြီးဆုံးခါပါပြန်။ နားသောတ ဆုင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွန်ုပ် နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။